31። ብፁዓን እለ ተኀድገ ሎሙ ኃጢአቶሙ ወእለ ኢሐሰበ ሎሙ ኵሎ ጌጋዮሙ። ብፁዕ ብእሲ ዘኢኈለቈ ሎቱ እግዚአብሔር ኃጢአቶ ወዘአልቦ ጽርሁት ውስተ ልቡ። እስመ አርመምኩ በልያ አዕጽምትየ እምኀበ እጸርሕ ኵሎ አሚረ እስመ መዓልተ ወሌሊተ ከብደት እዴከ ላዕሌየ። ወተመየጥኩ ለሕርትምና ሶበ ወግአኒ ሦከ። ኃጢአትየ ነገርኩ ወአበሳየ ኢኀባእኩ። ወእቤ አስተዋዲ ርእስየ ኀበ እግዚአብሔር በእንተ ኃጢአትየ። ወአንተ ኅድግ ጽልሑቶ ለልብየ። በእንተዝ ይጼሊ ኀቤከ ኵሉ ጻድቅ በጊዜ ርቱዕ። ወባሕቱ ማየ አይኅ ብዙኅ ኢይቀርብ ኀቤከ። አንተ ምስካይየ እምዛቲ ምንዳቤየ እንተ ረከበተኒ። ወትፍሥሕትየኒ ከመ ታድኅነኒ እምእለ ሮዱኒ። አሌብወከ ወአጸንዐከ በዛቲ ፍኖት እንተ ሖርከ ወአጸንዕ አዕይንትየ ላዕሌከ። ኢትኩኑ ከመ ፈረስ ወበቅል እለ አልቦሙ ልብ። እለ በሕሳል ወበልጓም ይመይጥዎሙ መላትሒሆሙ ከመ ኢይቅረቡ ኀቤከ። ብዙኅ መቅሠፍቶሙ ለኃጥኣን ወእለሰ ይትዌከሉ በእግዚአብሔር ሣህል ይሜግቦሙ። ተፈሥሑ በእግዚአብሔር ወተሐሠዩ ጻድቃኑ ወተመክሑ ኵልክሙ ርቱዓነ ልብ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 32። ተፈሥሑ ጻድቃን በእግዚአብሔር ወለራትዓን ይደልዎሙ ክብር። ግነዩ ለእግዚአብሔር በመሰንቆ ወበመዝሙር ዘ10 አውታሪሁ ዘምሩ ሎቱ ወሰብሕዎ ስብሐተ ሐዲሰ። ሠናየ ዘምሩ ወየብቡ ሎቱ። እስመ ጽድቅ ቃሉ ለእግዚአብሔር ወኵሉ ግብሩ በሃይማኖት። ያፈቅር እግዚአብሔር ጽድቀ ወምጽዋተ። ሣህሉ ለእግዚአብሔር መልአ ምድረ ወበቃለ እግዚአብሔር ጸንዐ ሰማያት። ወእምእስትንፋሰ አፉሁ ኵሉ ኃይሎሙ። ዘያስተጋብኦ ከመ ዝቅ ለማየ ባሕር ወይሠይሞ ውስተ መዛግብተ ቀላያት። ትፈርሆ ለእግዚአብሔር ኵላ ምድር ወእምኔሁ ይደነግፁ ኵሎሙ እለ ይነብሩ ውስተ ዓለም። እስመ ውእቱ ይቤ ወኮኑ ወውእቱ አዘዘ ወተፈጥሩ። እግዚአብሔር ይመይጥ ምክሮሙ ለአሕዛብ ወይመይጥ ሕሊናሆሙ ለሕዝብ። ወያረስዖሙ ምክሮሙ ለመላእክት ወምክሩሰ ለእግዚአብሔር ይሄሉ ለዓለም። ወሕሊና ልቡኒ ለትውልደ ትውልድ። ብፁዕ ሕዝብ ዘእግዚአብሔር አምላኩ፣ ሕዝብ ዘኀረየ ሎቱ ለርስቱ። እምሰማይ ሐወጸ እግዚአብሔር ወርእየ ኵሎ ደቂቀ እጓለ እመሕያው። ወእምድልው ጽርሐ መቅደሱ ወርእየ ላዕለ ኵሎሙ እለ ኅዱራን ዲበ ምድር። ዘውእቱ ባሕቲቱ ፈጠረ ልቦሙ ወዘየአምር ኵሎ ምግባሮሙ። ኢይድኅን ንጉሥ በብዝኀ ሠራዊቱ ወያርብሕኒ ድኅነ በብዝኀ ኃይሉ። ወፈረስኒ ሐሰተ ኢያድኅን ወኢያመሥጥ በብዝኀ ጽንዑ። ናሁ አዕይንቲሁ ለእግዚአብሔር ኀበ እለ ይፈርህዎ ወእለሰ ይትዌከሉ በምሕረቱ። ያድኅና እሞት ለነፍሶሙ ወይሴስዮሙ አመ ረኃብ። ነፍስነሰ ትሴፈዎ ለእግዚአብሔር እስመ ረዳኢነ ወምስካይነ ውእቱ። እስመ ቦቱ ይትፌሣሕ ልብነ ወተወከልነ በስሙ ቅዱስ። ለትኩን እግዚኦ ምሕረትከ ላዕሌነ ወበከመ ላዕሌከ ተወከልነ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም። መዝሙር 33። እባርኮ ለእግዚአብሔር በኵሉ ጊዜ ወዘልፈ ስብሐቲሁ ውስተ አፉየ። በእግዚአብሔር ትከብር ነፍስየ። ይስምዑ የዋሃን ወይትፈሥሑ። አዕብይዎ ለእግዚአብሔር ምስሌየ ወናልዕል ስሞ ኅቡረ። ኀሠሥክዎ ለእግዚአብሔር ወተሰጥወኒ ወእምኵሉ ምንዳቤየ አድኀነኒ። ቅረቡ ኀቤሁ ወያበርህ ለክሙ ወኢይትኀፈር ገጽክሙ። ዝንቱ ነዳይ ጸርሐ ወእግዚአብሔር ሰምዖ ወእምኵሉ ምንዳቤሁ አድኀኖ። ይትዐየን መልአከ እግዚአብሔር ዐውዶሙ ለእለ ይፈርህዎ ወያድኅኖሙ። ጠዐሙ ወታእምሩ ከመ ኄር እግዚአብሔር። ብፁዕ ብእሲ ዘተወከለ ቦቱ። ፍርህዎ ለእግዚአብሔር ኵልክሙ ቅዱሳኑ እስመ አልቦሙ ተጽናስ ለእለ ይፈርህዎ። ብዑላንሰ ነድዩ ወርኅቡ ወእለሰ የኀሥሥዎ ለእግዚአብሔር ኢተጸነሱ እምኵሉ ሠናያት። ንዑ ደቂቅየ ወስምዑኒ ፈሪሀ እግዚአብሔር እምሀርክሙ። መኑ ውእቱ ብእሲ ዘይፈቅድ ሐይወ ወያፈቅር ይርአይ መዋዕለ ሠናያተ። ክላእ ልሳነከ እምእኩይ ወከናፍሪከኒ ከመ ኢይንብባ ጕሕሉተ። ተገሐሥ እምእኩይ ወግበር ሠናየ፣ ኅሥሣ ለሰላም ወዴግና። እስመ አዕይንቲሁ ለእግዚአብሔር ኀበ ጻድቃኑ ወእዝኑሂ ኀበ ስእለቶሙ። ገጹ ለእግዚአብሔር ኀበ እለ ይገብሩ እኩየ፣ ከመ ይሠሩ እምድር ዝክሮሙ። ጸርሑ ጻድቃን ወእግዚአብሔር ሰምዖሙ፣ ወእምኵሉ ምንዳቤሆሙ አድኀኖሙ። ቅሩብ እግዚአብሔር ለየዋሃነ ልብ ወያድኅኖሙ ለትሑታነ መንፈስ። ብዙኅ ሕማሞሙ ለጻድቃን ወእምኵሉ ያድኅኖሙ እግዚአብሔር። እግዚአብሔር የዐቅብ ኵሎ አዕጽምቲሆሙ ወኢይትቀጠቀጥ አሐዱ እምውስቴቶሙ። ሞቱ ለኃጥእ ጸዋግ ወእለሰ ይጸልእዋ ለጽድቅ ይኔስሑ። ይቤዙ እግዚአብሔር ነፍሰ አግብርቲሁ ወኢይኔስሑ ኵሎሙ እለ ይትዌከሉ ቦቱ። ስብሐት ለአብ ወወልድ ወመንፈስ ቅዱስ ለዓለመ ዓለም።